फ्रेंड्स नमस्कार जय जगन्नाथ। तो आज हूँ माणबसा गुरुवार। तो देखु मु गाधे गुधा कि पूजा कर साइलिनी। तो चलतु देखा केमती कौन मु पूजा कर। বইটা জল দিয়ে দিও তো ଧାନଟା ମେନ୍ ଜିନିଷ ନା। देखु रेडी कर सारी।
ଦେଖନ୍ତୁ ମୋ ମାଆଙ୍କ ପାଖକୁ ଆସିଛି ଧୂପ ଦେବା ପାଇଁ। ବହୁତ ସୁନ୍ଦର ଫୁଲ କାଟୁଛନ୍ତି ପୂଜା ମା। ସବୁ ପୂଜା ମା କାଟୁଛନ୍ତି। ତ ଫ୍ରେଣ୍ଡସ୍ ଦେଖନ୍ତୁ ଆମେ ହନୁମାନ ମନ୍ଦିରରେ ଆସି ପହଞ୍ଚିଯାଇଛୁ। ଦିଦି କରି ଆସିଛନ୍ତି ପୂଜା ମା। ଦୀପଟା ଆଣିଲୁ ନା। ଶୀତ ଦିନ ଚାଦର ଫୁଲ Oru atau